ຄອຍຄັນຍາມແລງ ຂົນເຟືອງຂຶ້ນລົດໄປໃຫ້ງົວ. ຮ້ອນເກີນ. ເຮຍ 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 ເຕັ້ນຍຶກໆຢູ່. ຂົນເຂົ້າຍາມແລງ. ຊື້ຂອງແພງແຕ່ເຫຼັກ ຊື້ສີກະປ໋ອງໜຶ່ງກໍໄດ້ 3 ກິໂລ ກໍ 600-700 ເລີຍ. ມັນຂັດໄປຫຍັງ ງານໄປງານຮ້ອຍ ໂອ້ໂຫ ຄົນເຂົາໄດ້ງານດີ ໄດ້ເງິນດີ ງານແບບໄປເບິ່ງງານ ໂອ້ຍ ສູ້ງານກໍບໍ່ໄດ້. ມັນເປັນຊັ້ນແຫຼະ ມັນກໍເລີຍນັ້ນ ເລີຍບໍ່ເຫຼືອ. ຖືກເຈົ້າງ່າຍໆ ງ່າຍ ແຕ່ວ່າໃຄເຂົາຊິຂຶ້ນຢູ່ໜ້າຫ້ອງແກ້ວປະມານ 100 ກວ່າຫຼັງ ເພາະວ່າຜົມຮູ້ຈັກກັບໂຟແມນນີ້ ຕ້ອງໄດ້ປ້ອນໂຟແມນນີ້. ອັນນີ້ເຮັດຢູ່ບ້ານແລ້ວ ຕິດຕັ້ງ ເຮັດຢູ່ບ້ານ ຕິດຕັ້ງ ຫຼັງລະໝື່ນກໍຕ້ອງເສຍເພິ່ນແລ້ວ 300-400 ຄ່າກາແຟ ຄ່ານັ້ນ ຢ່າງມັນຕ້ອງເດີນຕາມລະບົບຂອງມັນ. ຖ້າເຮົາບໍ່ມີຊັ້ນ ເຮົາກໍບໍ່ໄດ້ງານ ໄດ້ຈຳນວນ ແລ້ວເຮົາບໍ່ໄດ້ງານ. ແມ່ນ. ແມ່ ມາຫຍັງເນາະນີ້ ມາເລາະເບິ່ງຕາກແອ. ສອງ ສາມ ຮັບເງິນມາ 43 ເດີ ໂຕນີ້ມີທອງຄືນ. ຄັບ. ເສຍ ເຮົາຊື້ໂຕນັ້ນເທົ່າໃດກໍໄດ້ ອະທິບາຍໃຫ້ປ້າຟັງ. ຮອດແລ້ວ ຮອດແລ້ວ ກຸງເທບ ຝົນຕົກຮ່ຳ ມັນທາງພໍດີ. ສະຖານີກຸງເທບນະຄັບ ໝໍຊິດ ໝໍຊິດ. ຮອດແລ້ວ ຮອດແລ້ວ. ເຖິງແລ້ວ ເຖິງແລ້ວ ກທມ ໝໍຊິດ ສະຖານີໝໍຊິດ 2. ແກງຜັກຫວານໃສ່ປາແຫ້ງເນາະ ສຸກແລ້ວ ສຸກແລ້ວ ຈວດຈາດ ຈວດຈາດ ບາດນີ້ ລົດຊາດແຊບນົວບໍ່ກົວໃຜ.